ຄົນບາງຄົນເນາະໂຍມເນາະ ຊີວິດຂອງເຈົ້າຂອງກະຍ່ຳແຍ່ຢູ່ແລ້ວ ລົ້ມລຸກຄຸກຄານຢູ່ແລ້ວ ແຕ່ວ່າກະຍັງບາກໜ້າບາກຕາເຂົ້າໄປຊ່ວຍເຫຼືອຊີວິດຂອງຄົນອື່ນ. ຍ້ອນຫຍັງຮູ້ຈັກບໍ່? ຍ້ອນວ່າເຫຼືອຕົນເຂົາ ສົງສານເຂົາ ຢາກໃຫ້ເຂົາພົ້ນທຸກ. ທັງໆຊີວິດເຈົ້າຂອງກະບໍ່ແຕກຕ່າງຈາກເຂົາ. ມັນມີຄະຕິທຳໜຶ່ງເພິ່ນສອນໄວ້ວ່າ ເຮົາຢ່າຊິໄປຈຸດໄຟເຜົາໂຕເຈົ້າຂອງ ເພື່ອໃຫ້ຄົນອື່ນເຂົາອົບອຸ່ນ. ເຮົາຢ່າຊິໄປເປັນຮີໂຣໃນໃຈຂອງເຂົາ ທັງໆຊີວິດຂອງເຈົ້າຂອງກະຍັງຍ່ຳແຍ່. ບາງຄັ້ງຊີວິດຂອງເຂົາກະໃຫ້ເຂົາຈັດການກັນເອງ. ການຊ່ວຍເຫຼືອຊີວິດຄົນອື່ນນີ້ມັນດີບໍ່? ດີ. ແຕ່ບາງຄັ້ງເຮົາກໍຕ້ອງເບິ່ງຊີວິດຂອງເຮົາຄືກັນ ວ່າເຮົາພໍທີ່ຊິຊ່ວຍເຫຼືອເຂົາໄດ້ບໍ່? ຖ້າຍັງຍ່ຳແຍ່ ເຮົາກໍຢ່າໄປຊ່ອຍຊີວິດເຂົາໃຫ້ມາກເກີນໄປ. ຮັກເຈົ້າຂອງໃຫ້ມັນຫຼາຍໆໂຍມ. ຝາກໄວ້ໃຫ້ຄິດ. ຂໍຈະເລີນພອນ.